ສະບາຍດີ ສະຫວັດດີຈາກແບງຄອກນະທຸກຄົນ. ຕອນນີ້ກໍເປັນເວລາຕອນປະມານ 9 ໂມງເຊົ້ານະ. ເຮົາກຳລັງຈະເດີນທາງໄປທີ່ວັດອະລຸນນະທຸກຄົນ. ຕອນນີ້ເຮົາກຳລັງລໍຖ້າລົດເມຢູ່ ຈະຂຶ້ນລົດເມຕົງນີ້ແຫຼະ ເຊິ່ງເຮົາຈະພາທຸກຄົນໄປເບິ່ງຄວາມສວຍງາມຂອງວັດອະລຸນ. ເຮົາເຫັນຕັ້ງແຕ່ໃນອັນນັ້ນເນາະ ເຮົາເຫັນຕັ້ງແຕ່ໃນຄລິບ ເຫັນຕັ້ງແຕ່ໃນຣີວິວ ມື້ນີ້ກໍເລີຍວ່າຈະໄປສຳຜັດເອງ. ຕອນນີ້ເຮົາກໍຢູ່ທີ່ລົດເມເປັນທີ່ຮຽບຮ້ອຍແລ້ວນະ ກໍຄືເຮົາຕຽມທີ່ຈະເດີນທາງໄປວັດອະລຸນນັ້ນແຫຼະເນາະທຸກຄົນ. ກໍຄືຕອນນີ້ກໍຄືມີພະນັກງານມາເກັບຕົວນະ ກໍຄືເຮົາຈະໄປລົງທີ່ບາງລັກເນາະ ເພື່ອທີ່ຈະໄປນັ່ງເຮືອໄປທີ່ວັດອະລຸນ. ແລ້ວຄ່າຕົວປະມານຢູ່ 15 ບາດນະທຸກຄົນ. ຂ້າງໃນມັນເຢັນຊ່ຳເລີຍ ມັນເຢັນສະບາຍ. ທຸກຄົນ ຕອນນີ້ເຮົາກໍເຖິງເສັ້ນທາງທີ່ເຮົາຈະລົງ. ລະຫວ່າງທາງເນາະທຸກຄົນ ເຂົາກໍຈະມີແບບການຂາຍຂອງທີ່ແບບເປັນແບບຂອງທຳບຸນນະເພື່ອນໆ. ອັນນີ້ກໍຈະເປັນຂະໜົມ ເຂົ້າຕົ້ມອະໄລເຍອະແຍະເລີຍທຸກຄົນ. ທຸກຄົນ ຫຼັງຈາກທີ່ເຮົານັ່ງລົດເມມາເນາະທຸກຄົນ ເຮົາກໍມາລົງຢູ່ທີ່ບາງລັກເນາະ. ກໍຄືຂ້ອຍຢາກບອກເລີຍວ່າທຸກຄົນ ຊິວແຮງ ນັ່ງລົດເມ ເປັນຄັ້ງແລກຂອງຂ້ອຍທີ່ໄດ້ນັ່ງລົດເມ ເປັນຄັນສີນ້ຳເງິນນະທຸກຄົນ. ເປັນຄັ້ງແລກ ຂ້ອຍຢາກບອກວ່າຄຸ້ມເກີນລາຄານະທຸກຄົນ. ນັ່ງມາ 15 ບາດ ແບບອາກາດເຢັນຂ້າງໃນ ແບບຊິວໆເລີຍຫັ້ນນະ. ພໍເຮົາມາລົງທີ່ບາງລັກເນາະ ເຮົາກໍຈະໄດ້ເດີນ ຈະໄດ້ຍ່າງໄປເນາະທຸກຄົນ. ຈະໄດ້ຍ່າງໄປ ໜ້າຈະໄກເຕີບແຫຼະ ເພື່ອທີ່ຮອດທ່າເຮືອເນາະ. ເຮົາມາກັບພີ່ສາວທຸກຄົນ ທີມງານເຮົາແບບຫຼາຍເລີຍແຫຼະ ທາງຫຼັງ. ອໍ ທຸກຄົນ ອັນນີ້ເພິ່ນກໍມີການກອງຂະຫຍະເນາະ ໂຕທີ່ມັນຈະລົງແມ່ນ້ຳໃຫຍ່. ເຮົາຈຳໄດ້ແຫຼະທຸກຄົນ ຈຸດນີ້ແຫຼະ ເຮົາມາເບິ່ງພຸຕອນນັ້ນ. ນີ້ ອັນນີ້ຈະເປັນແຜນທີ່ຂອງ ເຮົາຈະມາດູ ຈຸດທີ່ເຮົາຈະໄປ ໜ້າຈະເປັນຕົງນີ້ ໜ້າຈະເປັນວັດອັນນີ້ທຸກຄົນ. ຕົງນີ້ຈະເປັນທີ່ຊື້ຕົວ. ເທົ່າໃດຄັບ? 30 ບາດນະຄັບ. ຂອບຄຸນຄັບ. ກັບມາເນາະ ບໍ່ຮູ້ວ່າເຮົາຈະໄດ້ນັ່ງເຮືອປະມານແບບໃດເນາະທຸກຄົນ. ລາຄາ 30 ບາດ ເຮົາຈະມາເບິ່ງວ່າເຮືອທີ່ເຮົາຈະນັ່ງນະ ແບບຈະຫຼູຫຼາສ່ຳໃດເນາະທຸກຄົນ. ຈະເປັນເຮືອປະມານໃດເນາະ. 30 ບາດກໍໜ້າຈະແບບບໍ່ຫຼູປານໃດຕິບໍເນາະ. ເຮົາຈະມາລຸ້ນນຳກັນວ່າເຮືອທີ່ເຮົາຈະນັ່ງຈະເປັນເຮືອແບບໃດ. ທຸກຄົນ ຕອນນີ້ຮູ້ສຶກຕື່ນເຕັ້ນແຮງ. ທຸກຄົນສັງເກດມືຈົນສັ່ນຕິກໆ ເພາະວ່ານີ້ເປັນຄັ້ງແລກ. ຂອບຄຸນນະ. ທຸກຄົນ ຢາກບອກວ່າເຮືອຂ້າງໃນຫຼູຫຼາແຮງ. ທຸກຄົນ ແລະ ແລ້ວເຮົາກໍໄດ້ມາຂຶ້ນເຮືອຈົນໄດ້ເນາະ ຫຼັງຈາກລໍຖ້າຢູ່ຫຼາຍນາທີ ແລ້ວກໍໄດ້ມາເຫັນ ນີ້ແມ່ ລາວມາກັບແມ່ນະທຸກຄົນ ກັບພີ່ສາວ ແລ້ວກໍພຸ້ນທາງນັ້ນທີມງານລາວ ໂອ້ຍ ມາເປັນຄອບຄົວເລີຍວັນນີ້. ອໍ ຜົມເປັນຄົນລາວ ມາຈາກລາວ. ອໍ ຊຽງໃໝ່ ອໍ ຊຽງໃໝ່ໜ້າທ່ຽວນະ. ຊຽງໃໝ່ໜ້າທ່ຽວ ທີ່ທ່ຽວເຍອະ. ອໍ ຄັບ ຄັບຜົມ. ທ່າເຮືອວັດອະລຸນແລ້ວ ເຮົາຈະມາ ຂໍອະນຸຍາດຄັບ. ທຸກຄົນ ຂ້ອຍຢາກບອກວ່າ ສົມທີ່ຂ້ອຍຕື່ນເຕັ້ນອີ່ຫຼີນະເພື່ອນໆ ຄືວັດນີ້ງາມແຮງອີ່ຫຼີທຸກຄົນ ເປັນບຸນຕາຂອງຂ້ອຍທີ່ໄດ້ມາເຫັນໃນມື້ນີ້ທຸກຄົນ ແບບຄວາມສວຍງາມອະລັງການ ທຸກຄົນ ແລະຕ່າງຊາດກໍແບບມາຫຼາຍ. ວ້າວ ທຸກຄົນ. ສາວນ້ອຍໃສ່ຊຸດໄທໜ້າຮັກເລີຍ. ດຽວຂ້ອຍຈະພາທຸກຄົນຍ່າງຂຶ້ນໄປ. ນີ້ ແມ່ກັບພີ່ສາວຂຶ້ນແລ້ວ. ແບບສູງນະທຸກຄົນ ເຮົາຂຶ້ນມາແລ້ວ. Ja, warte. ອໍ ອັນນີ້ເຮົາບໍ່ສາມາດຂຶ້ນໄປໄດ້. ເພື່ອນໆ ກໍຄືຕອນນີ້ເຮົາຂຶ້ນມາຮອດອີກຈຸດໜຶ່ງຂອງພະເຈດີເນາະ. ເຮົາຄິດວ່າຕອນແລກເຮົາຊິໄດ້ຂຶ້ນໄປຈຸດສູງສຸດນະເພື່ອນໆ ຈຸດສູງສຸດ ແຕ່ວ່າເພິ່ນກັ້ນໄວ້ເນາະທຸກຄົນ ເພິ່ນກັ້ນໄວ້ ໜ້າຈະບໍ່ໃຫ້ເຮົາ ເຮົາຈະບໍ່ສາມາດຂຶ້ນໄປທາງເທິງສູງສຸດໄດ້ເນາະ. ເຮົາຈະພາທຸກຄົນເລາະອ້ອມຮອບທຸກຄົນ. ນີ້ທຸກຄົນ ລວດລາຍແຕ່ອະດີດແຕ່ກ່ອນທຸກຄົນ ງາມແຮງ. ຄືຂ້ອຍໄດ້ຍ່າງອ້ອມຮອບພະທັງສີ່ທິດແລ້ວ ຂ້ອຍກໍຈະໄດ້ຍ່າງລົງໄປທາງລຸ່ມເນາະທຸກຄົນ. ຂ້ອຍຢາກບອກວ່າ ກໍຄືຮູບຊົງຂອງຄ້າຍໆສີ່ຫຼ່ຽມເນາະທຸກຄົນ ແຕ່ກໍບໍ່ເຖິງຂັ້ນວ່າຈະເປັນສີ່ຫຼ່ຽມ ເປັນແບບກົມໆມົນໆນະ. ນີ້ເພື່ອນໆ ຫຼັງຈາກທີ່ເຮົາລົງມາຈາກທາງເທິງເຈດີເນາະທຸກຄົນ ພໍເຮົາລົງມາ ກໍຢາກບອກເລີຍທຸກຄົນວ່າ ເຮົາແນມຂຶ້ນໄປຄືຊິບໍ່ສູງນະເພື່ອນໆ ແຕ່ພໍເຮົາຂຶ້ນໄປແທ້ໆ ຂ້ອຍຢາກບອກເລີຍມັນຊັນແຮງ. ແລ້ວກໍຄືຖ້າເຮົາໄດ້ຂຶ້ນຈຸດສູງສຸດອີກຈຸດໜຶ່ງເນາະ ໜ້າຈະດີ ແຕ່ວ່າອັນນີ້ແບບມັນບໍ່ຫຼາຍ. ທຸກຄົນ ກໍຄືພໍເຮົາຂຶ້ນໄປເລາະຮອບແລ້ວລົງມາເນາະ ກໍຄືບໍ່ເຫັນໃຜ. ແລ້ວກໍພີ່ສາວບອກວ່າ ຖ້າມາວັດອະລຸນຕ້ອງມາເຮັດຫຍັງພີ່? ອໍ ຕ້ອງມາຖອດລອງເທົ້າ ໄປເລາະແທ່ນທີໜຶ່ງ. ທຸກຄົນໜ້າສົງສານພີ່ສາວ ຈັ່ງໃຫ້ລາວໄປລອດນັ້ນ ແລ້ວກໍພາເຂົ້າຜິດທີ່. ໂອ້ ວັດພະໃຫຍ່ເລີຍທຸກຄົນ. ລອດແທ່ນນີ້. ອໍ ພະສົມເດັດພະເຈົ້າເພິ່ນລອດໄປເບິ່ງດວງເສີມບາລະມີ. ຕ້ອງລອດ ພີ່ຈະໃຫ້ເພິ່ນເລີຍ ແລ້ວພີ່ກໍໄປຕົງນັ້ນ. ສາທຸ. ແລ້ວກໍໄປຕົງໃດ? ກໍໄປຕົງຂາ ມີປັດໄຈກໍໃສ່ຕົງຂາ. ຄັບ. ທາຍະ ນະໂມ ພຸດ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  ນະມະ ພຸດທາຍະ ພະກະຈະ ພຸດ ຮັກສາຕົວໃຫ້ປອດໄພ ດີມາດີ ເຮງ ລວຍ ຮ່ຳລວຍ. ທຸກຄົນ ແລະຕອນນີ້ເຮົາກໍໄດ້ອອກມາຕັ້ງແຕ່ກາບໄຫວ້ຂໍພອນແລ້ວເນາະ. ເຮົາໄປລອດອີ່ຫຍັງທີ່ເພິ່ນເອີ້ນ? ພະແທ່ນ. ພະແທ່ນ ພະແທ່ງ. ພະແທ່ນ. ອໍ ພະແທ່ນ ຄືເປັນ ເຮົາມາຕົງນີ້ແລ້ວ ເຂົາບອກວ່າຕ້ອງແບບມາລອດເພື່ອແບບເສີມດວງບາລະມີອະໄລສັກຢ່າງນະທຸກຄົນ. ເປັນສິລິມົງຄົນໃຫ້ກັບຊີວິດເຮົານະທຸກຄົນ. ນະເພື່ອນໆ ພໍເຮົາອອກມາຈາກພະເຈດີແລ້ວເນາະ ກໍຄືທາງຂ້າງນອກ ກໍບໍ່ໜ້າຈະເປັນຂ້າງນອກນະເພື່ອນໆນະ ກໍຍັງເປັນຢູ່ບໍລິເວນພາຍໃນວັດອະລຸນນີ້ແຫຼະເນາະ. ກໍຈະມີການຂາຍເປັນແບບກະເປົາບໍ ເປັນຜ້າບໍເນາະ ເປັນຂອງທີ່ລະລຶກນະເພື່ອນໆເນາະ. ສຳລັບຄລິບນີ້ນະ ກໍຂໍພອນເພື່ອກັບທຸກຄົນທີ່ເຂົ້າມາຮັບເບິ່ງຮັບຊົມຄລິບນະທຸກຄົນ. ກໍຂໍໃຫ້ທຸກຄົນນັ້ນມີຄວາມສຸກ ຄວາມໂຊກດີ ຄວາມຈະເລີນຮຸ່ງເຮືອງ ເຮັງໆລວຍໆໄປດ້ວຍກັນເດີທຸກຄົນ. ທີມງານກຳລັງຫິວຢູ່ຕອນນີ້ ຫຼັງຈາກເລາະມາເມື່ອຍໆ. ທຸກຄົນ ນີ້ກໍຄືເປັນອີກມຸມໜຶ່ງເນາະທຸກຄົນ ຂອງວັດອະລຸນ ຂອງວັດອະລຸນນະ. ມຸມນີ້ກໍສວຍງາມບໍ່ແພ້ມຸມອື່ນໆເລີຍເພື່ອນໆ. ຂ້ອຍເພິ່ງໄດ້ ຖືວ່າກວ້າງແຮງເລີຍທຸກຄົນ. ເບິ່ງແມ ສວຍງາມອະລ່າມຕາຂະໜາດທຸກຄົນ ມະຫັດສະຈັນຈິງໆ. ມີພະພຸດທະຮູບອ້ອມຮອບເລີຍເນາະ ແຕ່ບໍ່ຮູ້ວ່າເປັນຫຍັງເພິ່ນຄືປິດໄວ້ເນາະ. ຄືບາງອົງເພິ່ນກໍຈະປິດໄວ້ ບາງອົງກໍຄືຈະເປີດໄວ້ເນາະເພື່ອນໆ ຈະເປີດໄວ້ປະມານນີ້. ເຮົາເຫັນຕ່າງຊາດເພິ່ນມາໃສ່ຊຸດໄທນະເພື່ອນໆ ຄືແບບສວຍງາມຫຼາຍນະທຸກຄົນ. ແບບທຸກຄົນ ຫຼັງຈາກທີ່ເຮົາເລາະເນາະ ອ້ອມຮອບພາຍໃນວັດອະລຸນແລ້ວ ບັດນີ້ເຮົາກໍຊິໄດ້ເດີນທາງກັບ ກໍຄືທາງຂຶ້ນກັບທາງລົງມັນຈະບໍ່ຄືກັນເນາະ. ຖ້າເຮົາມາເຂົ້າແລກໆ ເຮົາຈະເຂົ້າທາງນັ້ນ ແຕ່ຖ້າຂາກັບເຮົາຈະມາອອກທາງນີ້. ແລ້ວກໍສອງສາມ ຄົນໃສ່ໝວກ ສອງສາມ ແລ້ວກໍຜົມ. Sorry. ຕອນນີ້ເຮົາກະກຳລັງຈະອອກຈາກວັດອະລຸນແລ້ວເນາະ. ເຮົາມານັ່ງຢູ່ທີ່ເຮືອເນາະ. ຂາກັບເຮົາຈະນັ່ງເຮືອແບບນີ້ນະທຸກຄົນ ເປັນການແບບຊົມວິວໄປໃນໂຕເລີຍກໍວ່າແມ່ນນະທຸກຄົນ. ເພາະວ່າຂາມາເຮົານັ່ງເຮືອທີ່ແບບເປັນແວ່ນອັດ ແວ່ນມືດໆຫັ້ນນະ ແຕ່ຂາກັບຈະໄດ້ເບິ່ງບັນຍາກາດແບບນີ້. ຈັ່ງໃດກໍບາຍບາຍ. ຂ້ອຍຄິດວ່າເຮົາຈະໄດ້ນັ່ງເຮືອແບບກັບໄປແບບນີ້ນະ. ທີ່ຈິງມັນບໍ່ແມ່ນເນາະທຸກຄົນ. ເຮົາພຽງແຕ່ນັ່ງຈາກຝັ່ງນັ້ນ ລຽບໆໆ ມາທຽບກັບຝັ່ງນີ້ຊື່ໆເນາະທຸກຄົນ. ກໍຈະພໍຈຶ່ງຄ່າເຮືອມີແຕ່ 5 ບາດໜຶ່ງເນາະ. ເຮົາຈະນັ່ງຈາກນັ້ນມາ ເປັນພຽງແບບຫ້ວຍເຮືອມາຊື່ໆຫັ້ນນະ. ໂອ້. ທຸກຄົນ ເວລາຂຶ້ນນ້ຳມາເຫັນອັນນີ້ນະ ເຮົາຮູ້ສຶກແບບວ່າຕົກໃຈນະ. ນີ້ທຸກຄົນເບິ່ງນັກທ່ອງທ່ຽວຂອງເມືອງໄທແບບຄຶກຄື້ນຢູ່ຕະຫຼອດເວລານະ ເຕັມເລີຍເພື່ອນໆ. ຊິບໍ່ຮູ້ທາງກັບກໍແຮງເນາະ. ໂອ້ຍ ບໍ່ໄດ້ຍາກຂະໜາດນັ້ນນະ ເຊີດໄປເລີຍທາງກັບສາທອນ. ຕອນແລກພີ່ຄິດວ່າຊິນັ່ງເຮືອແບບຍາວກັບເລີຍ ບໍ່ແມ່ນເນາະ. ເຮົາໄປຊື້ ທ່າລົງເຮືອສາທອນປາກເກຣັດ. ຕອນຫຼັງໄປໄຫນຄະ? ໄປດ້ວຍກັນຄັບ. ຕ່າງຄົນຕ່າງຈ່າຍ. ຄັບ. ຈ້ະ ຈ້ະ ລົງເລີຍຈ້ະ ມາແລ້ວ. ອີກບາດໜຶ່ງໃຊ່ໄໝ? ໃຊ່ ໃຊ່. Thank you. ທຸກຄົນ ແລ້ວເຮົາກໍມາຊື້ປີ້ເຮືອກັບອີກເທື່ອໜຶ່ງເນາະ 21 ບາດ. ທຸກຄົນ ຕອນນີ້ຍັງຕື່ນເຕັ້ນບໍ່ຢຸດຢູ່. ແມ່ ຈິງໆ ແມ່ ແບບໄມ່ຮູ້ ແບບຕື່ນເຕັ້ນຕັ້ງແຕ່ມາຈົນກັບ ຍັງແບບຕື່ນເຕັ້ນບໍ່ເຊົາເລີຍ. ເພາະວ່າຝັນໄວ້ຕັ້ງນານແລ້ວວ່າຢາກມາວັດນີ້ແມ່ ຕັ້ງແຕ່ຢູ່ບ້ານເຮົາພຸ້ນ. ໂອ້ຍ ມື້ນີ້ຝັນກ້າກໍເປັນຈິງແລ້ວທຸກຄົນ. ຫວັງວ່າຊິໄດ້ໄປວັດພະແກ້ວອີກຕອນມື້ໜ້າ. ສະພາບຖ່າຍຄລິບຕົວເອງ ຜົມຂຶ້ນ ຜົມ ເໝືອນມາຜະຈົນໄພວ່າຊົງຜົມໃຫ້ຜູ້ ກັບມາຢູ່ຈຸດເກົ່າ ຈຸດຕອນທີ່ເຮົາມາລົງແລກໆນະເພື່ອນໆນະ. ຄວາມຮູ້ສຶກຈາກຕອນກຳລັງຊິໄປກັບຕອນກັບມັນຕ່າງກັນຫຼາຍ. ຕອນນີ້ຮູ້ສຶກແບບວ່າຫຼອຍໝົດເລີຍແມ່ ປວດໄປທັງຕົວແລ້ວເອີຍ. ທຸກຄົນ ໃຜທີ່ຮູ້ບອກໃຫ້ທຸກຄົນ ຕຶກອັນນີ້ມັນເປັນແບບຊັ້ນຫຼາຍໆຊັ້ນ ຄືຊິແບບຫຼາຍຮ້ອຍພັນຊັ້ນເລີຍແຫຼະເນາະ. ມັນເປັນຄອນໂດບໍ? ມັນເປັນແບບບ່ອນເຊົ່າວ່າຊີ້ ມັນຕ້ອງ ເປັນໂຮງແຮມ ເນາະ ເປັນຫ້ອງໃຜຫ້ອງມັນເນາະ. ທຸກຄົນ ເຮົາຈະມາສັ່ງນ້ຳປະ 20 ບາດ ແກ້ວລະ 20. ເຮົາຈະກິນເປັນຄາໂລເມວ. ຂອບໃຈເດີ ຂອບຄຸນຄັບ. ທຸກຄົນໄດ້ແລ້ວ ນ້ຳເຢັນໆ. ອ້າຍ ຊື່ນໃຈ. ທຸກຄົນ ຄົນທີ່ຂາຍນ້ຳປັ່ນເມື່ອກີ້ນີ້ ຂ້ອຍຄິດວ່າໜ້າຈະເປັນຄົນລາວນະ ທີ່ເຫັນເສື້ອເຂົາເປັນອັນຫຍັງແຫຼະ ເໝືອນຕຳຫຼວດ ເສື້ອຕຳຫຼວດນັ້ນເດ້. ນ້ຳປັ່ນແກ້ວລະ 20 ບາດ ຖ້າເປັນບ້ານເຮົາປະມານ 12,000 ກີບ. ທຸກຄົນ ນ້ຳປັ່ນບ້ານເຂົາເຈົ້າຈະບໍ່ມີອັນນັ້ນເດ້ ທີ່ແບບບ້ານເຮົາເຂົາເຈົ້າເອີ້ນຫຍັງ ໄຂ່ມຸກບໍທຸກຄົນ? ໄຂ່ມຸກ ພາສາບ້ານເຮົາທີ່ເຂົາເອີ້ນວ່າໄຂ່ມຸກ. ບ້ານເຂົາຈະມີແຕ່ແບບຜົງເຜືອກປັ່ນກັບນ້ຳກ້ອນຊື່ໆ ແລ້ວກໍນ້ຳເຊື່ອມຊື່ໆ. ສັ່ງທີ່ ພາພີ່ມາທ່ຽວຄັບ ເລີຍອັດວິດີໂອ. ເອົາ ນະເພື່ອນໆ ຫຼັງຈາກທີ່ເຮົາລໍຖ້າລົດເມມາຫຼາຍນາທີ ຖ່າຍຄລິບ ຖ່າຍ ແຕ່ກໍສຸດທ້າຍກໍຄືໄດ້ນັ່ງແທັກຊີ ພຣີເຊັນເຕີ ຖ່າຍຄລິບ ຖ່າຍວິດີໂອ ຖ່າຍໃຫ້ແມ່ດູພີ່ ແມ່ໄມ່ໄດ້ມາດ້ວຍ ກໍເລີຍຖ່າຍໃຫ້ແມ່ດູ. ເອົ້າ ຂ້າງຫຼັງໄມ່ໃຊ່ແມ່ເຫຣີ? ພີ່ສາວ. ມາຈາກໄຫນ? ມາຈາກ ສປປ ລາວ ຄັບ. ອໍ ເພື່ອນບ້ານ ເພື່ອນບ້ານ ບ້ານດຽວກັນນະ. ພີ່ສາວເປັນຄົນໄທ. ໄທເຫຣອ? ນ້ອງຊາຍເປັນຄົນລາວ. ເອີ ໄທໃຫຍ່ເຫຣອ? ໄທນີ້ແຫຼະ ໄທນີ້ແຫຼະ ປະເທດໄທ ໄທສີສະເກດ ໄທສີສະເກດ ອັນນີ້ໄທສະຫວັນນະເຂດ ກໍເລີຍມາດ້ວຍກັນໄດ້. ຢູ່ປະເທດนู้ນນັ່ງລົດໄມ່ຄ່ອຍໄດ້ລັດເຂັມຂັດ ເຂົາຕ້ອງລັດເຂັມຂັດ ສຽງມັນເຖິງຈະງຽບ. ໃຊ່ບໍ່ພີ່? ທີ່ນີ້ ທີ່ນີ້ລົດເຂົາໄມ່ລັດເຂັມຂັດກັນໃຊ່ໄໝ? ບໍ່ຄ່ອຍໄດ້ນັ່ງລົດແບບນີ້ອ້າຍ ສ່ວນຫຼາຍຂີ່ຕອກໆໄປນາ. ໂອເຄ ພີ່ຢາກໄປນັ່ງຕອກໆນຳ. ຄັນອ້າຍບໍ່ບອກກໍບໍ່ຮູ້ເດ້ນີ້ ເບິ່ງທຸກຄົນ. ພີ່ໄມ່ໄດ້ບອກ ນູ່ນ ພີ່ສາວເທີບອກຢູ່ຂ້າງຫຼັງນູ່ນ ງອງແງງງອງແງງເລີຍ ເຂົາພູດອະໄລໄມ່ຮູ້ ງອງແງງງອງແງງ. ອັນນີ້ຄືເປັນຮູບຄົນຂັບໃຊ່ໄໝພີ່? ເທ່ຈັດ. ຜູ້ໃດເປີດເພງລາວມາແຕ່ອີກ? ແມ່ນເພງລາວບໍ່ອ້າຍ? ກໍບໍ່ແມ່ນຂອງເຈົ້ານະ. ຊິນເດ້ ນັກຮ້ອງລາວນັ້ນ ພີ່ຮ້ອງໄດ້ເລີຍເພງນີ້. ໜ້າອ້າຍກໍຄືຢູ່ເດ້. ເອກຄືໃຜ? ຄືນັກຮ້ອງນະ. ຈັກວ່າຮ້ອງໄດ້ບໍ່ ຈັກຮ້ອງໃຫ້ເບິ່ງເລີຍວ່າ. ຟັງແດ່. ຕ້ອງມີຄ່າຕົວເຫຣອ? ຄ່າຕົວ. ຈ້າງໄປ ສປປ ລາວ ຕິລະ. ຄ່າຕົວສົ່ງແພງບໍ່ ຄ່າຈ້າງ? ບໍ່ແພງດອກ ຄ່າຕົວຟຣີ ກິນຢູ່ຟຣີ ທ່ຽວຢ່າງດຽວນະ ໄປເຕີມນ້ຳມັນໃຫ້ ເຕີມແກັສນຳເດີລະ. ໃນເດີ ໃສ່ວ່າຟຣີເດີ. ຊິບໍ່ແປະໝື່ນພຸ້ນເດີ ເກີນໝື່ນ. ທຳໄມฉัນพูดได้? ທຳໄມ? ຈະມີພີ່ນ້ອງ 77 ຈັງຫວັດ. ນະ ເຫັນໄໝລະ? ຫຼືຈະແລ່ນຄອງແດງ ໃຊ່ໄໝ? ອ້າຍຢູ່ຈັງຫວັດໃດຊະ? ທີ່ເກີດໂຄລາດ. ໂຄລາດ. ໄປໂຕໄຊຍະພູມ. ແລ້ວໄປໃຫຍ່ຢູ່ໃສບັດທີນີ້? ກຸງເທບ. ໃຫຍ່ຢູ່ ໃຫຍ່ຢູ່ກຸງເທບ. ເອີ ຂັບຜິດກົດຈະລາຈອນນີ້ ຕຳຫຼວດຈັບ. ຢ່າວ່າຈັ່ງຊັ້ນໃດ. ເອົາ ຈັບກໍຈັບໝົດແລ້ວວ່າ. ເອົາ ຈັບຜູ້ຂັບຕົວະ. ແມ່ນບໍ່? ຈັບໝົດບໍ່? ທຳໄມໄມ່ອອກພີ່? ຂອບຄຸນນະຄັບ. ມື້ໜ້າຊິມາໃຊ້ບໍລິການໃໝ່. ບາຍບາຍ. อยากเข้าเซเว่นตรงนี้ ก็ไปกดคนอื่นเข้าเซเว่น. ໂອ້ຍ ອີ່ຕົນແມ່ ແມ່ເດີນຂຶ້ນອັນບັນໄດປັກສູງໆນີ້ພີ່ນ້ອງ. ສະພານລອຍ. ສະພານລອຍ. ບ້ານລູກເຮົາເອີ້ນວ່າຂົວເດ້ແມ່. ຂົວ. ຂົວ. ມາທ່ຽວກັບແມ່ທຸກຄົນ ຂາກັບ ຢາຍທີລະນິດທີລະໜ່ອຍ. ນີ້ທຸກຄົນ ມຸມນີ້ຂອງກຸງເທບກໍສວຍອີກນະ. ຕອນນີ້ກໍຄືເຮົາກະໄດ້ກັບມາຈາກທີ່ໄປທ່ຽວວັດອະລຸນແລ້ວນະເພື່ອນໆ. ກໍມາວ່າກີ້ນີ້ນະທຸກຄົນ ລົງມານັ່ງແທັກຊີມາກໍເສຍຢູ່ປະມານຜູ້ລະ 16 ບາດ 17 ບາດເນາະ. ແລ້ວກະເຮົາກໍລົງມາແຍກທາງກັບແມ່ເນາະ, ແມ່ກໍເພິ່ນກໍຈະກັບບ້ານເພິ່ນ, ຂ້ອຍກໍຈະກັບບ້ານຂ້ອຍເພື່ອນໆ. ກໍຄືແຍກກັນ, ເຮົານັດກັນແບບໄປທ່ຽວເນາະທຸກຄົນ. ພີ່ສາວກໍເຂົ້າໄປເຊເວັ່ນອີກ, ແຕ່ລະຄົນກໍຄືແຍກກັນກັບນະທຸກຄົນ, ໄປບ້ານໃຜບ້ານມັນ. ສຳລັບຄລິບນີ້ເນາະທຸກຄົນ, ກາເອງຮູ້ສຶກແບບດີໃຈຫຼາຍເນາະ ທີ່ໄດ້ໄປທ່ຽວວັດອະລຸນ, ເຊິ່ງຂ້ອຍ ຄືທີ່ຂ້ອຍເຄີຍເວົ້າໃນຕົ້ນຄລິບທຸກຄົນ, ຝັນຢາກຈະມາທ່ຽວໃນວັດອະລຸນນີ້ຕັ້ງນານແລ້ວ ຕັ້ງດົນແລ້ວເນາະທຸກຄົນ. ແລະກະມື້ນີ້ຝັນຂ້ອຍກໍເປັນຈິງເນາະ. ແລະກະຄືພີ່ຊາຍ ແລ້ວກໍພີ່ສາວຄົນໄທເນາະ ເພິ່ນພາເຮົາມາທ່ຽວໃນມື້ນີ້. ຕ້ອງຂອບໃຈເພິ່ນຫຼາຍໆທຸກຄົນ, ຂອບໃຈຜ່ານຄລິບນີ້ ເພາະມັນສວຍງາມຫຼາຍທຸກຄົນ. ວັດອະລຸນສົມຄຳລ່ຳລື ສົມຄຳສາຂອງເພິ່ນອີ່ຫຼີທຸກຄົນ. ພໍເຮົາເຂົ້າໄປແລ້ວແບບ ເຮົາຮູ້ສຶກແບບ ມັນຄືແບບມີມົນຂັງໃນນັ້ນນະທຸກຄົນ. ເບິ່ງແຮງດີ ເຮົາເຫັນແບບຊາວຕ່າງຊາດທີ່ເພິ່ນໃສ່ຊຸດໄທ ແລ້ວກໍແບບໄປຖ່າຍຮູບໃນວັດນັ້ນ ມັນຄືແບບເຮົາຍ້ອນຍຸກໄປໃນອີກຍຸກໜຶ່ງນະທຸກຄົນ ທີ່ແບບເພິ່ນໃສ່ຊຸດໄທ. ສ່ວນຫຼາຍນະ ຕ່າງຊາດທຸກຄົນທີ່ເຂົາຊິມາໃສ່ ຈະເປັນຈີນ, ຍີ່ປຸ່ນ, ຝຣັ່ງ ທຸກຄົນທີ່ເຂົາມັກໃສ່ຊຸດນັ້ນນະ. ສຳລັບຄລິບນີ້ທຸກຄົນ ກະຕ້ອງຂໍຂອບຄຸນຂອບໃຈທັງພີ່ນ້ອງຝັ່ງໄທ ແລະກະຝັ່ງລາວເນາະ ທີ່ໃຫ້ການຕິດຕາມຮັບຊົມນະເພື່ອນໆນະ. ສຳລັບຄລິບນີ້ກະຈະຂໍຈົບຄລິບແລ້ວ ພົບກັນໃໝ່ຄລິບໜ້າ ບາຍ.